မေတ္တာသုတ်ကမ္မထံစီဖြံပြီးတော့မှမေတ္တာကမ္မထံကိုပွားများကြမယ်ဘုရားရှင်ကတောယဌာနမှာတတပင်ဝါတပင်အောက်ကိုမှီပြီးတော့တရားအထုတ်ရတဲ့ယဟန်တော်900တို့ကိုအကြောင်းရင်းခံ၍မေတ္တာသုတ်ပေါ်ပေါက်ခဲ့တယ်ကမ္မထံအထုတ်လို့မရလောက်အောင်ဒေါဆောင်နဲ့တည်းတောင်ဆောင်နဲ့တည်းရုပ်ကစိုးနဲ့တည်းကယဟန်တော်များသူတို့နေရာမှာလာနေတော့ကြောက်စရာအစဉ်မျိုးစုံအသံမျိုးစုံအနတ်မျိုးစုံတွေအိမ်မက်မျိုးစုံတွေမြင်ပြီးတော့အရှင်မြတ်900တို့သည်တရားအားထုတ်လို့တမာတိမဖြစ်မထေကြီး6ထားတော့မထေကြီးကလည်းငါရှင်တို့ဤနေရာတပည့်တော်တို့တရားအားထုတ်ရန်မသင့်တော်ဘူးထင်ပါရဲ့ဘုရားရှင်ထံတော်ဘာမှာသွားပြီးနေရာတောင်းကြရအောင်အကျဉ်းကာလနဲ့ဘုရားရှင်ဒီနေရာပေးခဲ့ညာထိုနေရာနဲ့တပည့်တော်များတရားနဲ့မွေ့ပြော်ကြပါကုန်စို့လို့ကိုကြီးကုန်းကသပိတ်ကလေးတွေယူဆောင်ပြီးဘုရားကိုလာပြီး၆ထားလို့ဘုရားရှင်ကယဟန်တော်များရဲ့အတိတ်ကိုသိတော်မူခြင်းကြောင့်ယဟန်တို့ပြန်ပြီးသွားကြဤနေရာသည်သင်ရှင်သားတို့အတွက်ကျေးဇူးများလိမ့်မယ်သို့သောငါဘုရားသင်ပေးအပ်သောဤမေတ္တာသုတ်တံတရားတော်မြတ်ကိုဆောင်းသွားကြပွားများသွားကြဆင်းသွားကြလို့ဘုရားရှင်ကရဏီယမတ္တံကုသရေနာစတဲ့ဂါထာတော်တို့ကိုတန်ဆာဆင်း၍သင်ပေးလိုက်သည်ရှိသောအရှင်မြတ်900တို့သည်မြတ်စွာဘုရားထံတော်ဘာကမေတ္တာသုတ်ကိုသင်ယူ၍မေတ္တာကမ္မထံစီပြန်ပြီးလမ်းတစ်လျှောက်လို့စီပြန်ကိုရုပ်နေတဲ့နေရာကိုလမ်းပြီးတော့မေတ္တာလေးပို့လိုက်တော့ဒေါဆောင်နဲ့တောင်ဆောင်နဲ့ဘုံမစိုးရောကစိုးနဲ့ဒီစိတ်တွေပြောင်းလဲပြီးမေတ္တာစွန်းအားမေတ္တာတုတ်တကိုးတော်ကြိုးကြောက်စိတ်တွေပြောင်းဤကရှင်မြတ်ကြီးများအတွက်နေရာသက်ပင်အောက်တိုင်းသက်ပင်အောက်တိုင်းမှာတပါးကြောင်ကလေးတွေ900ဖန်တီဖန်ဆင်းပေးထားကြတန်ရှင်ရေးပြုလုပ်ထားကြအရှင်မြတ်ကြီးတို့ကိုလည်းပဲလှမ်းပြီးတော့ကြိုးဆိုတပိတ်သင်္ကန်းယူဆောင်ပြီးတော့အရှင်ဘုရားများစိတ်ချမ်းမြေ့စွာဖြင့်တရားအထုတ်တော်မူကြပါတပည့်တော်များကကပ္ပိယပဲဆောင်ရွက်ပါမယ်လို့လျှောက်ထားလို့အရှင်မြတ်900တို့သည်မေတ္တာကမ္မထံစီဖြန်းလိုက်ဝိပဿနာအထုတ်ဝိပဿနာအထုတ်မေတ္တာကမ္မထံစီဖြန်းလိုက်အဲ့ဒါလို့ပွားများကြီးနဲ့ညမ်းမကြခင်မှာအာသဝကုန်ခန်းလို့ယဟန္တာတွေဖြစ်တော်မူခဲ့ကြတယ်ယဟန္တာဖြစ်တော်မူကြခြင်းသည်မေတ္တာသုတ်ရဲ့ကျေးဇူးမေတ္တာသုတ်မေတ္တာကမ္မထံအာထုတ်တဲ့ပုဂ္ဂိုလ်တို့ကိုနတ်အပေါင်းတို့ကစောင့်ရှောက်မှုခံစားရကတရားတွေတိုးတက်ပြီးမျက်မှောက်ပြုနိုင်ကြောင်းမြတ်စွာဘုရားရှင်ဆုံးမအတိုင်းယဟန္တာဖြစ်ပြီးတော့ဘုရားရှင်ထံတော်ဘာပြန်ကြွယဟန်တော်ရှင်မြတ်တွေကခိနာဇာတိဟုတိတံဗျာမစရိယနာပရံဣတထယဘမြတ်စွာဘုရားတပည့်တော်တို့နောက်တပံပရိသန္တိနေစရာမရှိတော့ပါဘုရားကျင့်စရာလည်းမရှိတော့ပါဘုရားဤလောကကြီးကိုပြန်မလာတော့ပါဘုရားလို့လျှောက်ထားတော့ယသာဓု၃ချိန်ခေါ်ဆိုတယ်သာဓု၃ချိန်ခေါ်ဆိုပြီးတော့ယဟန်ပရိသတ်ဘေကုဏီမပရိသတ်အမျိုးသားအမျိုးသမီးပရိသတ်၄ပါးတို့ကိုရှစ်သားရှစ်သမီးတို့သင်တို့သည်လည်းပဲဤမေတ္တာသုတ်တံတရားတော်မြတ်ကိုနာယူကြပွားများကြဆင်ញင်ကြအာထုကြမေတ္တာသုတ်တံတရားတော်မြတ်ကိုနာယူမှတ်သားသုံးသပ်ဆင်ပွားများတာပုဂ္ဂိုလ်မှန်သမျှတို့ကိုနတ်ကောင်းနတ်မြတ်နာပေါင်းတို့ကစောင့်ချောင်မှုကိုခံစားရကလောကီလောကုတ္တရာနဖျာသောချမ်းသာဒုက္ခတိခံစားနိုင်ကြောင်းမြတ်စွာဘုရားမိန့်တော်မူခဲ့သောမေတ္တာသုတ်တံကိုဥစွာပထမနာယူမှတ်သားကြမယ်လက်အိုရှိပြီးတော့ဘုရားရှင်ဟောနေတဲ့ပုံသဏ္ဍာန်ကိုမှန်းမြော်စပြီးဘုရားကိုအာယုံယူထားပါပုံတော်ကိုမှန်းစဂုံတော်တန်းကအာယုံနှလုံးသွင်းထားပါဟောဤမြတ်တလောကလုံးမှာရှိနေကြသောနတ်ကောင်းနတ်မြတ်ပေါင်းတို့ကိုဖိတ်မှန်တကပြုပါမယ်သမန္တာဇဂဝါလေသောတရကိစ္ဆန္တုဒေဝတာ
သာဓမ္မမုနိရာဇတသုဏတုသက္ကမောက္ကတံဓမ္မသဝနာကာလောအယံဗတ္တန္တာဓမ္မသဝနာကာလောအယံဗတ္တန္တာဓမ္မသဝနာကာလောအယံဗတ္တန္တာကိုယ်ဆောင်နဲ့ကြိုးဆောင်နဲ့အိမ်ဆောင်နဲ့ခြံဆောင်နဲ့ရက်ွက်ဆောင်နဲ့မြို့ဆောင်နဲ့ပြည်ဆောင်နဲ့နိုင်ငံဆောင်နဲ့ကဘာဆောင်နဲ့စကြဝဠာကဘာမြေပြိုပြန်ပြန်မြို့ကြီးမာကြကလောနာကောင်းနံပေါင်းနာပေါင်းတို့သရုမာတဲ့တောင်းတရာမှာတုတိတာနေမန္တိပရဏိမိတဝဒဝတိနတ်ပြေလျှောက်တတ်ဗျမ20နဲ့ဗျမပေါင်းတို့အားကျွန်ုပ်တို့ဖိမှန်တကပြုပါပေ၏ကျွန်ုပ်တို့သည်ဘုရားမြတ်စွာဘုရားဟောမိန်အပ်သောမေတ္တာသုတ်တံတရားတော်မြတ်ကမမေတ္တာကမတ္တစီပြမှာမို့လို့သင်သူတော်ကောင်းတို့အားဖိမှန်တကပြုပါပေ၏သင်တို့သည်လာရောက်ပြီးတော့တရားတော်မြတ်ကိုနာယူနိုင်ကြပါသည်ပွားများနိုင်ကြပါစေကျွန်ုပ်တို့သည်ဖိမှန်တကပြုပါ၏သင်တို့ရဲ့မိတ်ဆွေဖြစ်သင်တို့ရဲ့အပေါင်းအသင်းပြည့်နဲ့ဖိမှန်တကပြုပါပေ၏လာရောက်ပြီးတရားတော်မြတ်ကိုနာယူမှတ်သားနိုင်ကြပါကုန်စေနမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဗဂဝတောအရဟတောသမ္မာသမ္ဗုဒ္ဓတ္တယလာနုဘဝတောယကနေဝတ္တံတိပေတနံယဉ္ဇိဇိဝနုဇံတော်ရတိန္တိဝမတ္တန္တိတောဒုက္ခသုပတိသုတောသဗ္ဗမံကိသိနပတ္တိဧဝမတ္တိကုဏုပေတံပရိတံတံပနမဟိကာရဏိယမတ္တံကုသလေနယန္တသန္တံပဒံအဘိသမေသသေကောဥဇောဇသုဟောသုတသုဝါဇောဇတတမုဒိနာတိမာနိသန္တုတကောဇသုဘရောဇအပကိသောဇသံလဟုကဟုတ်တိသန္တုံတရိယောဇာနိဘကောဇအပကဘောကုလိသွာနန္တုကိတောနာဇဂௌတမဇရေကိသိယေနဝိညုပေဥပဝတ္တိယောဒုက္ခိနဝခေမိနဝန္တုသဗ္ဗတတ္တဝန္တုဒုက္ခိတတ္တယေကိစီပါဏဗုဒ္ဓတိတသဝထဝရဝနဝတိတံဒီဃဝယေဝမန္တာမျက်စိမယတကနုကာထုလာဒိဋ္ဌဝယေဝဒိဋ္ဌယေဝတုယဝသန္တိအဝိတုယေမူရဝသံပဝေတိဝသဗ္ဗတတ္တဝန္တုဒုက္ခိတတ္တနာပရောပါရဏိကောဝေဒနာတိမေနကတာစိနကေစီဗျာရောတနာပတိကသိညာနိယမညတဒုက္ခမိတ်စေယမာတယတနိယံဗုဒ္ဓမာယုတဧကဗုဒ္ဓမနောယခေဧဝံဘိသဗ္ဗပုရိသုမာနတံဘာဝရိအပရိမာဏံမေတ္တိသသဗ္ဗလောကသမိမာနတံဘာဝရိအပရိမာဏံဩဒံဒောဇာတိရိယိဇာအလံပတံဝေရမတံပတံဒိဋ္ဌံဇရဏိတိနောဝတယနောယဝတ္တဝိဒာမိတောဣဒံတတယဒိဋ္ဌိယပြမမေတံဝိဟာရမိတမဟုဒိဋ္ဌိဇာနုပကမသီလဝတ္တနေနသမ္ပန္နောကာမေတုဝိနေယဂေတံနာဟိဇတုကပ္ပတိယပုဏ္ဏရေတိဘုရားရှင်စတင်ပြီးဟောတော်မူတဲ့စကားလုံးကကရဏီယမတ္တံကုသလေနယတ္တသန္တံပဒံအဘိသမေသတကောဩဇုတသောဩဇုတသောဝါဇောဇတသမုဒိနတိမာနိသန္တုတကောဇသုဘောရောဇအဘကိသောဇသံလောကဟုတ်တိသန္တုတရိယောဇာနိဘကောဇအဘကဘောကုလိသွာနနုဂိတောနသဂௌတမစရိကိသိယေနဝိညုပေဥပဝတ္တိယံဒုက္ခိနဝကေမိနဝန္တောသဗ္ဗတတ္တဝန္တောဒုက္ခိတတ္တာယေကေစီပါဏဗုတ္တိတတ္တဝါထဝရဝနဝသေတံဒီဃဝယေဝမန္တမိစိမယတကနုကတုလာတိတဝယေဝဒိဋ္ဌယေဝတုယေဝတ္တိအဝိတုယေဘုဒ္ဓဝါသမ္မဝေတိဝါသဗ္ဗတတ္တဝန္တောဒုက္ခိတတ္တနာဘောရောပရဏိကုဝေဒနာတိမေနကတာစိနာကေစီဗျာရောတနာပတိကသိညာနိညာမညတဒုက္ခမေစီယမတာဒါနိယဗုဒ္ဓမယုတိုင်ကဗုဒ္ဓမနောယခေနပရောပရဏိကုဝေဒနာတိမေနကတာစိနာကေစီဗျာရောတနာပတိကသိညာနိညာမညတဒုက္ခမေစီယမာတာယတ္တနိယံဗုဒ္ဓမာယုတိုင်ကဗုဒ္ဓမနောယကေဧဝံဝိသဗ္ဗပုရိသောမာနတံဘာဝရိအပရိမာဏဩဒံဒောဇာจิริယိဇာအလံပတ္တဝေရမတံပတ္တတိဋ္ဌံဇရဏိတိနောဝတေယနောယာဝတ္တဝိဒမိတောဧတံသတိအဋ္ဌိယပြမမေတံဝိဟာရမိတမဟုဒိဋ္ဌိဇာနုပကမံသီလဝဒသနိနသမ္မနောကာမိတုဝိနိယဂေတံနယိဇတုကပ္ပတိယပုဏ္ဏရေတိဧမေနပရိဒဓမ္မနုဘာဝေနသောတုတိဟောတုသဗ္ဗတာဧမေနပရိဒဓမ္မနုဘာဝေနသဗုဒ္ဓမြတ်စွာဘုရား၏ဟောပေါ်ညွန်ပြပေးသောမေတ္တာသုတ်တံတရားတော်မြတ်ကိုနာယူမှတ်သားသောကုသိုလ်စေနာသရာစွမ်းတို့ကြောင့်ဒေတုမကံယောဂီသူတော်စင်များနဲ့မြို့သူမြို့သားနေသူနေသားကဘာသူကဘာသားတို့သည်ဒုက္ခမင်္ဂလာနီကောင်းကျိုးချမ်းသာမင်္ဂလာပေါင်းတို့သည်
ဝတ္တံတုကောင်းစွာမှတ်သွေတိုးပါနိုင်ကြပါစေကုန်သတည်း